Hi friends, welcome to my channel. ଆଜ୍ ମୁଇଁ ଡବଲ୍ କଟୋରୀ ବ୍ଲାଉଜର କଟିଂଟାକ ଦେଖାବି। ଏଟା ବହୁତ କମ୍ କପଡ଼ାରେ ହୁଏ ଆଉ ବହୁତ ଜଲ୍ଦି ବି ହୋଇଯାଏ ଆଉ ଏତେ ମେଜରମେଣ୍ଟ କରିକି ନି ପଡ଼େ ଡବଲ୍ କଟୋରୀ ବ୍ଲାଉଜରେ। ତ ଏଟା ଗୁଟେ କପଡ଼ାଟା ମୋର ଦେଖ, ଦୁହି ସାଇଡ୍ ବର୍ଡର ଅଛି ଏ କପଡ଼ାରେ। ଦୁହି ସାଇଡ୍ ବର୍ଡର ଅଛି, ମୁଇଁ ମାର୍କିଂ କରି ନେଇଛେଁ। ଆଉ କପଡ଼ାଟା କେନ୍ତେ ଫୋଲ୍ଡ କରାହେବା ସେଟା ବି ମୁଇଁ ଦେଖଉଛେଁ, ହେଲା। ତାର ମେଜରମେଣ୍ଟଟା ମୁଇଁ ଦେଖଉଛେଁ କେତେ ଅଛି। ଏଟା ମେଜରମେଣ୍ଟଟା ଦେଖି ପାରୁଥିବ। ଚେଷ୍ଟ ଅଛି 42 ଇଞ୍ଚ, ୱେଷ୍ଟ ଅଛି 34, ଆଉ ଲେନ୍ଥ ଅଛି 14, ଆଉ ହାତର ଯେନ୍ ମହୁରିଟା ହେଟା ଅଛି 6.5, ହେଲା। ତ ଏଇ କପଡ଼ାରେ ମୁଇଁ ଫୋଲ୍ଡିଂରୁ ନେଇକି ପୁରା କଟିଂଟା ବତାବି, କେନ୍ତେ ଫୋଲ୍ଡ କରବ ଆଉ କେନ୍ତେ କଲେ କମ୍ ସେ କମ୍ କପଡ଼ା ସରବା, ହେଲା। ତ ଏଟା ମୁଇଁ କପଡ଼ାଟା ଫୋଲ୍ଡ କରି ନେଇଛେଁ, ତାର ଚଉଡ଼ା ଆଡ଼ୁ ମୁଇଁ ଫୋଲ୍ଡ କରିଛେଁ। ଏଟା ତାର ପୁରା ଲମ୍ବାଟା ଦେଖି ପାରୁଥିବ। ତ ଏଟା ତାର ଚଉଡ଼ାଟା ହଉଛି ଆମର 42 ଇଞ୍ଚର କରିକି ଅଛି। ତ ମୁଇଁ କାଏଁ କରିଛେଁ ଦେଖ, 42 ଇଞ୍ଚର କରିକି ଅଛି। ତ 42 ଇଞ୍ଚକେ ଆମେ ଚାର୍ ଭାଗ କର୍ମା। ଚାର୍ ଭାଗ କରଲେ ଆମର ବାହାରୁଛି 10.5। ତ ଏଟା ଆମର 10.5 ବାହାରୁଛି। ତ 10.5ରୁ ଆମେ 1 ଇଞ୍ଚ ବେଶୀ ନେଇଯିମା, ହେଲା। ମାନେ କି ମୁଇଁ ନେଇଛେଁ, ଟୋଟାଲ ଚଉଡ଼ାଟା ମୁଇଁ ନେଇଛେଁ 11.5ରେ। ଏ ଚଉଡ଼ାଟା ମୋର୍ ହଉଛି 11.5ରେ, ମୁଇଁ ଏଟା ଫୋଲ୍ଡ କରି ନେଇଛେଁ କପଡ଼ାଟା, ହେଲା। ଯିଏ ସିଲେଇ କରୁଥିମେ ସିଏ ତ ଆଗରୁ ଜାଣିଥିମେ କେନ୍ତେ ଫୋଲ୍ଡ କରା ହୁଏ। ତ ମୁଇଁ ଏଟା 11.5ରେ ମୁଇଁ ପୁରା କପଡ଼ାଟା ଫୋଲ୍ଡ କରି ନେଇଛେଁ। ତାପରେ ଆମେ ଯିମା, ଇଆଡ଼ୁ ଷ୍ଟାର୍ଟ କର୍ମା। ଏଟା ହଉଛି ମୋର୍ ବ୍ୟାକ୍ ପାର୍ଟଟା। ବ୍ୟାକ୍ରୁ ଆମକେ ଲେନ୍ଥ ଦରକାର ଅଛି 14 ଇଞ୍ଚ, 14 ଇଞ୍ଚ ଆମକେ ଲେନ୍ଥ ଦରକାର ଅଛି। ତ ଆମେ କାଏଁ କର୍ମା, ଏଠୁ ପୁରା ଷ୍ଟାର୍ଟିଂରୁ ଏଠୁ ନେଇଯିମା ଆମେ ଏଇ ତକ୍ 15 ଇଞ୍ଚ। 15 ଇଞ୍ଚ କାଏଁଥିର୍ ଲାଗି ନେମା କି ଆମର୍ ହାଫ୍ ଇଞ୍ଚ ଯିବା ଇଆଡ଼େ ଷ୍ଟିଚିଂରେ ଆଉ ହାଫ୍ ଇଞ୍ଚ ଯିବା ଆମର୍ ଇଆଡ଼େ ଷ୍ଟିଚିଂରେ, ହେଲା। ତ 14 ଇଞ୍ଚ ଥିଲେ ଆମେ ଏଟା 15 ଇଞ୍ଚ ନେମା, ବ୍ୟାକ୍ ସାଇଡ଼୍ଟାର କଥା କହୁଛେଁ। ତାପରେ ସେଇଠୁ ହିଁ ଆଟାଚ୍ କରି କରି, ମାନେ ଗୁଟେ ଲାଇନ୍ରେ ହିଁ ଏଟା ଆସ୍ବା ମୋର୍ ଫ୍ରଣ୍ଟ ପାର୍ଟଟା। ଫ୍ରଣ୍ଟ ପାର୍ଟଟା ବି ଏଇଠୁ ହିଁ ଗୁଟେ ହିଁ ଲାଇନ୍ରେ ଆସ୍ବା, ହେଲା। ତ ଏଇଠୁ ହିଁ ମୁଇଁ ନେଇଗଲି ଏଟା ଫ୍ରଣ୍ଟଟା ମୋର୍। ଦେଖିପାରୁଥିବ, ଏଟା ନେକ୍ଟା, ଫ୍ରଣ୍ଟ, ଏଟା ବ୍ୟାକ୍ ନେକ୍ ଆଉ ଏଟା ଫ୍ରଣ୍ଟ ନେକ୍, ହେଲା। ଆଉ ଏଟା ହେଲା ଆର୍ମ ହୋଲ୍ଟା ଏଟା। ଏପଟ ସାଇଡ୍ ହେଲା ଏଟା ଆର୍ମ ହୋଲ୍ଟା। ଆଉ ଏଟା ମିଡିଲ୍ ଲାଇନ୍ଟା, ଯେନ୍ଠି ଫ୍ରଣ୍ଟ ଆଉ ବ୍ୟାକ୍ ଅଛି, ସେଟା ଏଟା ମିଡିଲ୍ ଲାଇନ୍ଟା, ବୁଝିପାରୁଥିବ। ତ ଏଟା ମୁଇଁ ଏଠୁ, ଏଇଠୁ ତଳୁ ଲେନ୍ଥଟା ନେଇଗଲି ଏଇ ଯାକର, ଏଟା ନେଲି ମୁଇଁ 15 ଇଞ୍ଚ, ହେଲା। ତାପରେ ବ୍ୟାକ୍ର ନେକ୍ଟା ଯେତ୍କି ଦରକାର ସେତ୍କି ନେଇଯିମା। ତାପରେ ଏଇ ଚଉଡ଼ାଟା ମୁଇଁ ନେଲି, ଏଟା ଆମର୍ ନେକ୍ର ଚଉଡ଼ାଟା, ଏଟା ମୁଇଁ ନେଲି 5.5 ଇଞ୍ଚ, ଏଠୁ ଏତକ୍ 5.5 ଇଞ୍ଚ, ହେଲା। ତାପରେ ଆମର ଏଇ ନେକ୍ର ୱିଡ୍ଥଟା ଏଠୁ ନେଇକି ସୋଲ୍ଡର ତକ୍ ମୁଇଁ ନେଲି 5.5 ଇଞ୍ଚ। ତାପରେ ଏଟା ହଉଛି ନେକ୍ର ୱିଡ୍ଥଟା, ଏଟା ନେଲି ମୁଇଁ 2.5 ଇଞ୍ଚ। ଏଟା 2.5 ଇଞ୍ଚ ନେଲି, ବାକି ଏଟା ଯେତ୍କି ରହିଗଲା, ଏଟା ସୋଲ୍ଡରଟା ରହେଲା, ହେଲା। ଏଟା ମୁଇଁ ଆଉ ଥରେ କହୁଛେ, ଏଟା 2.5 ଇଞ୍ଚ ନେଲି ମୁଇଁ, ହେଲା। ତାପରେ ଏଟା ଯେତ୍କି ରହେଲା, ଏଟା ସୋଲ୍ଡରଟା ରହେଲା। ତାପରେ ଏଠୁ ନେଲି ମୁଇଁ 5.5 ଇଞ୍ଚ, ଏଠୁ ବି ସେମିତି 5.5 ଇଞ୍ଚ ନେଇକି ରାଉଣ୍ଡ ମାରିଦେଲି, ବ୍ୟାକ୍ ରାଉଣ୍ଡ ଲଗାଲି ଆଉ ଫ୍ରଣ୍ଟରେ ରାଉଣ୍ଡ ଲଗାଲି। ତାପରେ ଫ୍ରଣ୍ଟର ନେକ୍ଟା ବି ମୁଇଁ 5.5 ଇଞ୍ଚ ହିଁ ନେଲି। ଯାହାର ଦରକାର ଥିବା 6 ଇଞ୍ଚ ଦରକାର ଥିବା 6 ଇଞ୍ଚ କର୍ମେ, କିନ୍ତୁ ମୁଇଁ ପ୍ରାୟ 5.5 ଇଞ୍ଚ ହିଁ ନିଏ, ହେଲା। ତାପରେ ଆମର୍ ଏଠୁ ଏଟା ତ ରହେଲା ମିଡିଲଟା, ମିଡିଲରୁ ନେଇକରି ଏଠୁ ଆମର୍ ଏ ଲେନ୍ଥ ତକ୍, ଏତକ୍ ଅଛି ମୋର୍ 16 ଇଞ୍ଚ, ହେଲା। ଆମେ ବ୍ୟାକ୍ଟା ନେଲା 15 ଇଞ୍ଚ ଆଉ ଫ୍ରଣ୍ଟଟା ନେମା ଆମେ 16 ଇଞ୍ଚ। ଲେନ୍ଥ ଆମକେ ଦରକାର 14 ଇଞ୍ଚ। ତ 14 ଇଞ୍ଚ ଦରକାର, ତ 14 ଇଞ୍ଚରୁ 2 ଇଞ୍ଚ ଫ୍ରଣ୍ଟ ଆଡ଼େ ନେମା ଏକ୍ସଟ୍ରା, ଆଉ ବ୍ୟାକ୍ଟା ନେମା ଆମେ 1 ଇଞ୍ଚ ଏକ୍ସଟ୍ରା, ହେଲା। ତ ଏଠୁ ମୁଇଁ ଟୋଟାଲ ଏଇ ତକ୍ ମୁଇଁ ନେଇଛେଁ 16 ଇଞ୍ଚ, ହେଲା। ତ 16 ଇଞ୍ଚରୁ 3.5 ଇଞ୍ଚ ଏଟା ନେଲି, ଯେନ୍ କମର ପଟିଟା ଲାଗିର୍, ଏଟା ନେଲି 3.5 ଇଞ୍ଚ। ତାପରେ ଇଆଡ଼େ ଏଟା ମୁଇଁ ନେଲି 3 ଇଞ୍ଚ, ହେଲା, ହାଫ୍ ଇଞ୍ଚ କମ୍ ନେଲି। ଆଉ ଏନ୍ତେ ଏଟା ଟିକେ ରାଉଣ୍ଡ କରିକିରି ମାରିଦେଲି। ଆବ୍ ରହେଲା, ଏଟା ହଉଛି ଅସ୍ତର ବାଲା ବ୍ଲାଉଜ୍ ନୁହେଁ, ସିଙ୍ଗଲ ପ୍ଲେନ୍ ବ୍ଲାଉଜଟା। ତ ଆମକେ ଏଠି ପଟି ଗୁଟେ ଦରକାର ହୁଏ, ମାନେ ଏଟା ଟିକେ ଷ୍ଟ୍ରଙ୍ଗ ରହେବା ଲାଗି ଏଠି ଗୁଟେ ପଟି ଦରକାର ହୁଏ। ତ ମୁଇଁ କାଏଁ କରବି, ମୋର୍ ଏତ୍କି ହିଁ କପଡ଼ା ବଞ୍ଚିଛି, ତ ଏଇଠୁ ହିଁ ଯେତ୍କି ବଞ୍ଚବା ମୁଇଁ ଏଟା କାଟି ନେବି। ବର୍ଡ଼ରଟାକେ ମୁଇଁ ଅଲଗା ବାହାର କରବି ହାତରେ ଲଗେଇକ୍ ଲାଗିର୍, ହେଲା। ଆଉ ବର୍ଡ଼ରଟା ଏପଟେ ଆସିଛି, ଏଟା ବ୍ୟାକ୍ରେ ଆସିଛି ଏ ବର୍ଡ଼ରଟା। ଏ ବର୍ଡ଼ରଟା ବ୍ୟାକ୍ରେ ଆସିଛି। ଆଉ ଏଇଠି ଯେନ୍ ବର୍ଡ଼ରଟା ରହେଲା, ଏଟା ମୁଇଁ କାଟି ନେବି, ଏଇଠୁ ମୁଇଁ କଟ୍ କରି ନେବି। ଆଉ ଏଠୁ ଯେତ୍କି ଏଟା ବଞ୍ଚଲା, ଏଇଟା ଯେତ୍କି ବଞ୍ଚଲା, ଏଟା ମୁଇଁ ଇଆଡ଼େ ଫୋଲ୍ଡ କରି ନେବି ଏଇ ତକ୍। ଏଟା ପୁରା ସିଧା ଏନ୍ତେ ଫୋଲ୍ଡ କରିଦେବି। ତ ମୋର୍ ଏଇଠି ବି ଟିକେ ଚଉଡ଼ା ରହେଲା, ଟିକେ ପଟି ଟାଇପ୍ର ରହିଯିବା, ହେଲା। ଆଉ ଏଟା ତ ବ୍ୟାକ୍ରେ ଫୋଲ୍ଡ କରିକ୍ ଲାଗିର୍ ମୁଇଁ ଏଟା ରହେଲା, ଏଇଟା ହିଁ ମୁଇଁ ଏଟା ମୁଇଁ ବ୍ୟାକ୍ରେ ଫୋଲ୍ଡ କରିନେବି। ଏଟା ମୁଇଁ ବତଉଛେଁ କେନ୍ତେ କମ୍ କପଡ଼ାରେ ଆମେ ଡବଲ୍ କଟୋରୀ ବ୍ଲାଉଜ୍ ବନାମା, ହେଲା। ଏଇଠିକି ଦେଖିପାରୁଥିବ ଏଟା। ତାପରେ ଅଖନ୍ ମୁଇଁ ବତାବି ତାର୍ କପ୍ଟା, ଡବଲ୍ କଟୋରୀର କପ୍ କଟିଂ। ତ ଏଟା ଦେଖିପାରୁଥିବ, ଏଟା ମୁଇଁ କପ୍ର କଟିଂଟା ବତଉଛେଁ। ମୁଇଁ ଗୁଟେ ଏଟା ପେପର ପେନ୍ରେ ମୁଇଁ ଏଟା ବତେଇକ୍ ଚେଷ୍ଟା କରୁଛେଁ। ଆମର୍ ଡବଲ୍ କଟୋରୀରେ ଏଇ ପାର୍ଟଟା ଆଉ ଏଇ ପାର୍ଟଟା ଲାଗେ। ଯେ ଡବଲ୍ କଟୋରୀ ବ୍ଲାଉଜ୍ ବନଉଥିମେ, ସିଏ ଜାଣି ପାରୁଥିମେ, ଆମର୍ ଏଟା ଆଉ ଏଇ ପାର୍ଟଟା, ଏଇ ଦୁଇଟା ପାର୍ଟଟା ଆମର୍ ୟୁଜ୍ ହୁଏ। ଏ ଦୁଇଟାକେ ମିଶାଲେ ଯାଇକରି ଡବଲ୍ କଟୋରୀ ହୁଏ। ଏଠି ଏଟା ଷ୍ଟିଚ୍ ହୁଏ, ଏଟା ଆଉ ଏଟା ଷ୍ଟିଚ୍ ହୁଏ, ହେଲା। ତ ଆମେ ଏଇ ପାର୍ଟଟା ବହରାମା ଆଉ ଏଇ ପାର୍ଟଟା। ତ ଏ ପାର୍ଟଟାକେ, 1 ନମ୍ବର ପାର୍ଟଟା, ଏଟା 2 ନମ୍ବର ପାର୍ଟଟା। ତ ଏଇ 1 ନମ୍ବର ପାର୍ଟଟାକେ ବହରେକ୍ ଲାଗିର୍ କାଏଁ କରତ୍, ଏଟା ତ ଏଠୁ କଟା ହେଇଯାଏ, ତାପରେ ଏଇ ପାର୍ଟଟାକେ ଆମର୍ ୱେଷ୍ଟ ହେଇଯାଏ ଏଟା। ତ ମୁଇଁ କାଏଁ କରେଁ, ଏଇ ପାର୍ଟରେ ହିଁ ମୁଇଁ ବନେଇ ଦିଏଁ ଏଟା, ଏଟାକୁ ମୁଇଁ ହେଇଠି ହିଁ ବନେଇ ଦିଏଁ। ଆବ୍ ରହେଲା ଏତାର୍, ଏଟା କେନ୍ଠି ହେବା? ଏଟା ଏଇ ସେକେଣ୍ଡ ପାର୍ଟଟା, ଏଟା ହେବା ଆମର୍ ଏଇଠି, ଏ ଜାଗାରେ। ଏଟା ଆର୍ମ ହୋଲ୍ଟା ନା, ତ ଏଇ ଆର୍ମ ହୋଲ୍ରେ ଆମର୍ ଏଇ ପାର୍ଟଟା ହେବା, ଏଇ ସେକେଣ୍ଡ ପାର୍ଟଟା, ହେଲା। ତ ଏଟା କେନ୍ତେ ହେବା? ଆମର୍ ଏ ଗାର୍ଟା, ଏଟା ଦେଖିପାରୁଥିବ, ଏ ଗାର୍ଟା ଯେନ୍ଟା, ଏଟା ହଉଛି ଆମର୍ ଏ ଗାର୍ଟା, ଏଇ ଗାର୍ଟା। ତାପରେ ଏଠି ଆମର୍ ଡାଁଟ୍ ପଡ଼ବା, ଏଠି ଟାଙ୍କ ପଡ଼ବା। ତାପରେ ଏଟା ସେପ୍ରେ କଟା ହେବା। ଷ୍ଟିଚିଂଟା ମୁଇଁ ଆଉ ଗୁଟେ ଭିଡ଼ିଓରେ ବତାବି, ଏଠି ମୁଇଁ ଖାଲି ଡବଲ୍ କଟୋରୀର କଟିଂଟା ବତଉଛେଁ। ଆବ୍ ରହେଲା ଏତାର ମେଜରମେଣ୍ଟ। ଏତାର ମେଜରମେଣ୍ଟଟା ଆମେ କେନ୍ତେ କର୍ମା, ହେଲା। ଅଲଗା ଅଲଗା ସାଇଜ୍ର ଥାଏ ତ ଅଲଗା ଅଲଗା ସାଇଜ୍ର ଆମେ କେନ୍ତେ କର୍ମା, କିଛି କରିକ୍ ନି ପଡ଼େ, ବହୁତ ଇଜିଲି ମୁଇଁ ବତଉଛେଁ, ହେଲା। ଏଇ ପାର୍ଟର ମେଜରମେଣ୍ଟଟା ବତଉଛେଁ, ଏଠି ମୁଇଁ ବତଉଛେଁ। ଏଟା ଦେଖିପାରୁଥିବ, ସେପ୍ଟା, ଆମକେ ଖାଲି ସେପ୍ଟା ମନେ ରଖିକ୍ ଅଛି, ସେପ୍ଟା କେନ୍ତେ ଆସ୍ବା। ତ ଏ ସେପ୍ଟାକ ଖାଲି ଆମକେ ମନେ ରଖିକ୍ ଅଛି। ଏଠୁ ତ ଏଟା କଟ୍ ହେଇଯିବା, ଏଠୁ ଏଟା ପୁରା କଟ୍ ହେଇଯିବା, ହେଲା। ତାପରେ ଏଇଠି ହିଁ ଆମେ ଏଇ ସେପ୍ଟା ବନେଇ ନେମା। ଆବ୍ ବନାମା ଏ ସେପ୍ଟା କେନ୍ତେ। ମୁଇଁ ଏଟା ନେଲି 3 ଇଞ୍ଚ, ହେଲା, ଏଟା ମୁଇଁ ନେଲି 3 ଇଞ୍ଚ। ଆଉ ରହେଲା ଏଟା, ଏଇ ନେକ୍ର ଏ ଗୋଲଟା କେତେ ହେବା? ତ ଏଟା ଆମେ କେନ୍ତେ ଜାନ୍ମା? ଆମେ ଏଠି ନେକ୍ର ଗୋଲଟା ବନଉ ନା ଏଟା, ତ ଏ ନେକ୍ର ଗୋଲଟା ଏଠୁ ଏଟା କେତେ ଅଛି, ଆମକେ ଏଇଟା ଦେଖିକ୍ ପଡ଼ବା, ହେଲା। ତ ଏଇ ନେକ୍ର ଗୋଲଟା ଏଟା ଏତକ୍ ଯେତ୍କି ଅଛି, କାଏଁ କରି ଯେ ଏଠୁ ତ ଏଟା କଟ୍ ହେଇଯିବା, ଏଠୁ କଟ୍ ହେଇଯିବା। ତ ଏଠି ଆମକେ ଯୁଡ଼ିକ୍ ଅଛି ନା ଏଟା, ତ ଏଇ ଗୋଲଟା ଯୁଡ଼ା ହେବା ଏଟା ଏଇଠି, ହେଲା। ଏଟା ଖାଲି କଟିଂଟା, ଖାଲି କଟିଂରେ ବୁଝି ନି ହୁଏ, ତାର ଷ୍ଟିଚିଂଟା ବି ଦେଖିକ୍ ଅଛି। ତ ସେକେଣ୍ଡ ପାର୍ଟଟା ମୁଇଁ ଯେତେବେଳେ ବନାବି, ସେତେବେଳେ ନିଶ୍ଚୟ ଦେଖିନବ, ଏଟା ଖାଲି କଟିଂଟା ବୁଝି ନିଅ। ଏଟା ମୁଇଁ ନେଲି 3 ଇଞ୍ଚ, ଆଉ ଏଟା ମୁଇଁ ନେଲି ଏତାର ଅନୁସାରେ, ଏଇଟା ଯେତ୍କି ଅଛି, ମୁଇଁ ସେଇ ହିସାବରେ ମୁଇଁ ଏଟା ନେଇନେଲି, ହେଲା। ତାପରେ ଏଇଠୁ ଏତ୍କେ ଏଟା ହଉଛି କେତେ ରହେଲା, ଆମକେ ଏଟା ଦେଖିକି ଅଛି। ଏଟା 5 ଇଞ୍ଚ ହେବା କଥା, ଏଠୁ ଏତ୍କେ 5 ଇଞ୍ଚ ହେବା କଥା। 42 ଇଞ୍ଚ ସାଇଜ୍ର ମୁଇଁ କହୁଛେଁ, ଏଟା 5 ଇଞ୍ଚ ହେବା କଥା, ହେଲା। ଆଉ ଯଦି 42ରୁ ଟିକେ କମ୍ ଅଛି, ତ ଆଉ ଟିକେ ଛୋଟ କର୍ମା, ତ ଏଟା ନିଜର ହିସାବରେ। କିନ୍ତୁ ଏ ପାର୍ଟଟାକେ ପୁରା ଆମେ କପ୍ ହିଁ ବନେଇନେମା, ହେଲା। ତ ବଡ଼ ଛୋଟ ଆମେ ତ କରିପାରମା ନା, ଏଟା ଏ ପାର୍ଟଟା ଆମକେ ପୁରା କପ୍ ବନେଇନେମା। ଆଉ ଆମର ରହେଲା ଏଟା, ଏଇ ଲେନ୍ଥଟା, ଏଟା ନେଇଗଲି ମୁଇଁ 6 ଇଞ୍ଚ, ଏଠୁ ନେଇକରି ଏତ୍କି, ଏଟା ମୁଇଁ 6 ଇଞ୍ଚ ନେଇଛେଁ, ହେଲା। ଏଠୁ ଏତ୍କି ଏଟା ମୁଇଁ 6 ଇଞ୍ଚ ନେଇଛେଁ 42 ସାଇଜ୍ରେ। ଆଉ ଯଦି 42ରୁ କମ୍ ଅଛି ତ 5 ଇଞ୍ଚ, 5.5 ଇଞ୍ଚ କରିପାରବ। ତ ମୁଇଁ ଏଟା 42 ହିସାବରେ ମୁଇଁ ଏଟା 6 ଇଞ୍ଚ ନେଇଛେଁ। 6 ଇଞ୍ଚରୁ ଏନ୍ତେ ମୁଇଁ ଗୁଟେ ଏଟା ମାର୍କିଂ କରିନେଲି। ଏଠୁ ଏତ୍କି, ଏଟା ଆର୍ମ ହୋଲ୍ଟା, ଆର୍ମ ହୋଲ୍ରୁ ଏତ୍କି ବି ନେଇଛେଁ 2.5 ଇଞ୍ଚ। ଏଟା 2.5ରୁ କମ୍ ନି ହେବା କଥା, କାହିଁକି ନା ଇଆଡ଼ୁ ଟିକେ ଷ୍ଟିଚ୍ ପଡ଼ବା, ଇଆଡ଼ୁ ଟିକେ ଷ୍ଟିଚ୍ ପଡ଼ବା, ତ ଏଟା ଏତ୍କି ହିଁ ରହିଯିବା, ହେଲା। ତ ଏଟା 2.5ରୁ ଯେନ୍ତେ କମ୍ ନି ହେବା ଏଇ ଲେନ୍ଥଟା। ତ ଏଇ ମାର୍କଟା ଦେଖିପାରୁଥିବ, ଏଇ ସେପ୍ଟା ଏଇ ହିସାବରେ ହେବା। ତାପରେ ଆମେ ଏଟାକେ ପୁରା କଟିଂ କରିନେମା। ତ ମୁଇଁ ଏଟା କଟିଂ କରି କରି ଦେଖଉଛେଁ। ତ ଏଟା ଦେଖିପାରୁଥିବ, ଏଟା ମୁଇଁ କଟିଂ କରିନେଲି। ଏଠୁ ସାଇଡ଼୍ରୁ ମୁଇଁ କଟ୍ କରିଦେଇଛେଁ, ଯେତ୍କିରେ ମୁଇଁ ଫୋଲ୍ଡ କରିଥିଲି, ଏଠୁ ସାଇଡ଼୍ରୁ ମୁଇଁ କଟ୍ କରିନେଲି। ତାପରେ ଏଟାକେ ମୁଇଁ କାଟିନେଲି। ଏଠୁ ଏଟା ଏତକ୍ ମୁଇଁ ମାର୍କ କରିଛେଁ, ଆଉ ଏଟା ଏକ୍ସଟ୍ରା କାଟଲି ଏଇଥିଲାଗି କି ଏଟା ମୁଇଁ ଏଠି ଏନ୍ତେ ଟିକେ ଫୋଲ୍ଡ କରବି, ହେଲା। ଏଇଠି ଟିକେ ମୁଇଁ ଏନ୍ତେ ଫୋଲ୍ଡ କରବି ଲାଗିର୍। ତ ଆମେ ଏଟା ବାହାର କରିଦେମା। ଆଉ ଆମର ଏଇଟା ଯେନ୍ଟା ବଞ୍ଚଲା, ଏଠି ଆମେ ହାତ କାଟମା, ହାତର କାଟମା, ହେଲା। ତ ମୁଇଁ ଏଟାର୍ ଆଗ କରି ନଉଛେଁ। ଏଟା ମୁଇଁ କଟ୍ କରୁଛେଁ। ହେଲା, ଏଟା ବାହାରିଗଲା ତଳ ପଟିଟା। ଏଖନ୍ ଆମେ ଏଇ କପ୍ର କଟିଂଟା ମୁଇଁ ବତଉଛେଁ। ଏଟା ମୁଇଁ ପୁରା କାଟିନେଲି, ଦେଖିପାରୁଥିବ, ହେଲା। ତାପରେ ଏଖନ୍ ଏଟାର୍ କଟିଂ କର୍ମା। ଏଟା ପୁରା ଏନ୍ତେ ସିଧା ଆସ୍ବା 3 ଇଞ୍ଚ, ହେଲା। ଏ ଲାଇନ୍ଟା ଆମର ଆମେ 3 ଇଞ୍ଚ ରଖ୍ମା। ତାପରେ ନେକ୍ ଲାଇନ୍ଟା ମୁଇଁ କାଟି ନଉଛେଁ। ଏଟା ବେଶୀ ବଡ଼ ନି କି ବେଶୀ ଛୋଟ କରିକି ନି ନା। ହେଲା। ଏଟା କପ୍ଟା ବାହାରିଗଲା। ଏବେ ଏଇଟା ଆମେ କାଟି ନେମା ଯେନ୍ତେ ଅଛି ସେନ୍ତେ। ଏଇଟା ଦେଖିପାରୁଥିବ, ଏଇଟା ମୁଇଁ ଆର୍ମ ହୋଲ୍ର କଟିଂ ଏଟା କରିନେଲି। ଏଇଠି ଆମର୍ କପ୍ର ସେକେଣ୍ଡ ପାର୍ଟଟା ବାହାରବା, ହେଲା, ଏଇଠି ବାହାରବା। ଏଇଟା ଟାଙ୍କ ପଡ଼ବା ଏଇଠି, ସେଟା କିନ୍ତୁ ଷ୍ଟିଚ୍ କରା ହେଲା ବେଳେ ହିଁ କରାହେବା। ଆଉ ଆମେ ଏଇ ଲାଇନ୍ରୁ କଟ୍ ନି କରୁଁ, କାଏଁ କରି ଆମର୍ ଏଇ ପାର୍ଟଟା ଏଟା ପୁରା, ଏଟା ହେବା ଆମର୍ ବଟନ୍ ପଟ୍ଟି, ହେଲା, ଏଇଟା ପୁରା। ଆମେ ଏଇଠୁ ଯଦି କଟ୍ କରିଦେମା ତ କପଡ଼ାଟା ସର୍ଟ ପଡ଼ିଯାଏ। ତ ଆମେ ଏଇଟା ପୁରା ଏନ୍ତେ କଟ୍ କର୍ମା, ହେଲା, ଲାଇନ୍ରେ। ତ ଏଟା ଦେଖିପାରୁଥିବ, ଏଟା ମୁଇଁ ପୁରା କଟିଂ କରି ନେଇଛେଁ। ଆମର୍ ଏଇ ପାର୍ଟରେ ଏଟା ଆମର୍ ହୁକ୍ ପଟ୍ଟି, ବଟନ୍ ପଟ୍ଟି ଯେନ୍ ଯାହା ବି, ଏଇଟା ଆମର୍ ଏଇଠି ବାହାରବା, ହେଲା। ଏଟା ମୁଇଁ ଏମିତି କଟ୍ କରି ନେଇଛେଁ। ଏଟା ପୁରା କଟ୍ ହେଇଗଲା। ଏଖନ୍ ଆମେ ଯିମା ହାତର କଟିଂରେ। ଏଟା ଦେଖିପାରୁଥିବ, ଏଟା ଯେନ୍ ମୁଇଁ କଟ୍ କରିଥିଲି ଏ ବର୍ଡରଟା, ଏଟା ପୁରା, ଏଟା ପରେ ଆମେ ହ୍ୟାଣ୍ଡରେ ଆଟାଚ୍ କର୍ମା। ଏଟା ଆମେ ଏନ୍ତେ ହିଁ ଏଟା ମୁଇଁ କଟ୍ କରିନେବି, ଇଆଡ଼ୁ କଟ୍ କରିଦେବି ଆଉ ଇଆଡ଼ରଟା ବି ଏଠୁ ମୁଇଁ କଟ୍ କରିଦେବି, ହେଲା। ତାପରେ ବାକି ଯେତେ ହଉଛି ସେଟାକେ ଆମେ ଆଡ଼ଜଷ୍ଟ କର୍ମା। ତ ଏଟା ଦେଖ, ଆମର୍ ଏଟା ତ କିଛି ମ୍ୟାଟର୍ ନି କରେ, ଏଟା ଯେତ୍କି ଅଛି ସେତ୍କି ହିଁ ଥିବା। ଇଆଡ଼ୁ ଅଧା ଇଞ୍ଚ ଯିବା, ଇଆଡ଼ୁ ଅଧା ଇଞ୍ଚ ଷ୍ଟିଚ୍ରେ ଯିବା। ତାପରେ ରହେଲା ଆମର୍ ଏଇଟା, ଏଟାକୁ ଆମକେ 8 ଇଞ୍ଚ କରିକି ଅଛି, ଆଉ ପ୍ଲସ୍ 1 ଇଞ୍ଚ ଏଠି ଏକ୍ସଟ୍ରା ଏଟା ଇଏ ଲାଗି ଦେଇକି ଅଛି। ତ ମୁଇଁ ଏଟା 8 ଇଞ୍ଚରେ ଏଟା ମୁଇଁ ମେଜରମେଣ୍ଟ କରିନେଲି, ଆଉ ଏଟା ଗୋଲଟା ବୁଲେଇ ନେଲି। 8 ଇଞ୍ଚ କେନ୍ତେ ଦେଖମା, ଏନ୍ତେ କରି ଏଟା ପୁରା ଏଇ ଗୋଲଟାକୁ ଆମେ ଏନ୍ତେ କରି ଏଟାକୁ ପୁରା ଆମର୍ 8 ଇଞ୍ଚ ହେଲା, 8 ଇଞ୍ଚ ହେବା କଥା ଏଟା। ତ ମୋର୍ 8 ଇଞ୍ଚଟା ପୁରା ଏଇଠି ହିଁ ଆସୁଛି, ପୁରା ଏଇଠିକେ ମୋର୍ ଏଟା 8 ଇଞ୍ଚ ଆସୁଛି। ତ ଏଠି ଆମକେ ଇଏ ଆଉ ଟିକେ କପଡ଼ା ଆଟାଚ୍ କରିକି ପଡ଼ବା। ଆଉ ଏଟା ଆମର ଅଛି 6.5, ଏଟା ଆର୍ମ ହୋଲ୍ଟା ଆମର ଅଛି ଏଟା 6.5 ଇଞ୍ଚ। ତ ଏଠି ଆସୁଛି, ଆଉ ଆମର କପଡ଼ା ଏତ୍କି ହିଁ ଅଛି, ତ ଆମେ ଏଠି କପଡ଼ା ଆଟାଚ୍ କର୍ମା। ତ ଏଠି କପଡ଼ା ଆଟାଚ୍ କରିକି ଲାଗି କାଁ କର୍ମା, ଆମର ଯେନ୍ ଏଇ ପିସ୍ଟା ଆମର ଯେନ୍ କଟ୍ ହେବା ଏଇଟା, ଏଠୁ ଆମେ ଏଟା ନେଇଯିମା 2.5 ଇଞ୍ଚ, ହେଲା। ଏଠୁ ଏଠକି ଏଟା 2.5 ଇଞ୍ଚ ଏଟା ଡିପ୍ଟା ନେମା। ଏଠୁ ଏଟା ଯେନ୍ ଏଟା ଲେନ୍ଥଟା ହେଲା, ଏଟା ଚଉଡ଼ାଟା। ତ ଆମେ ଏଠୁ 2.5 ଇଞ୍ଚ ନେଇକରି ଏଟା ମାର୍କିଂ କରି ନେମା ଏଟା 8ରେ। ଏ ପୁରା ଗୋଲଟା ମୋର୍ 8 ଅଛି, କିନ୍ତୁ ଆଉ ଆମକେ ଦରକାର ଅଛି, ତ ଆମେ ଏଇ କପଡ଼ାଟାକ ହିଁ ଏଇଠି ଲଗାମା। ମୁଇଁ ଦେଖେଇ ଦଉଛେଁ, ଏଟା ଆଗ ଏଠି ମୁଇଁ କଟ୍ କରି ନଉଛେଁ। ଏଟା ମୁଇଁ କଟ୍ କରିନେଲି। ଏଖନ୍ ଏଇ କପଡ଼ାଟା ହିଁ ଆମେ ଲଗାମା ଏଇଠି। ଦେଖିପାରୁଥିବ, ଏଟା ଏଇ ହିସାବରେ ଏଠି ଲଗା ହେବା, ହେଲା। ତ ଏଇ ଲେନ୍ଥଟା ଆମର ବଢ଼ିଗଲା ନା, ଆମର ଏତ୍କି ଦରକାର ହେବା, ଆଉ ବାକି ରେଷ୍ଟଟା କାଟିଦେମା, ଏଟା ଏଠି ଜଏଣ୍ଟ ହେବା, ହେଲା। ହାତର ବି କଟିଂ ହେଇଗଲା, ପଟିଟା ଲାଗ୍ବା ଏଠି ଏନ୍ତେ କରି। ଆଉ ମୁଇଁ ମୋର୍ ନେକ୍ସଟ ଭିଡ଼ିଓରେ ମୁଇଁ ଦେଖାବି ତାର୍ ଷ୍ଟିଚିଂଟା, ହେଲା। ତ ସେଟା ହଉଛି ସେକେଣ୍ଡ ପାର୍ଟଟା, ମୁଇଁ ଏଟା ଗୁଟେ ବନାବି। ଆଉ ଯଦି ମୋର୍ ଏଇ କଟୋରୀ ବ୍ଲାଉଜର କଟିଂଟା ଭଲ୍ ଲାଗଲା, ତାହେଲେ ମୋର୍ ଚ୍ୟାନେଲକେ ଲାଇକ୍ କରିଦେବ, ସବସ୍କ୍ରାଇବ୍ ଆଉ ସେୟାର କରିଦେବ। ତମର ହିଁ ମତେ ସପୋର୍ଟ ଦରକାର ଫ୍ରେଣ୍ଡସ୍, ତ please subscribe this channel. ଆଉ thanks for watching.